ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እለ እንዴ አትሌኮ እግል ዮም ምሴት 18 ጃንዋሪ ሰነት 2022 ዱሉይ ለሀላ፣ 23 ዱሉይ ለሀላ አክባር ከክመ ልሙድ አርእስ አክባር። መናበረት ሕጉዛም እግል ትስነ ሽቅል ሰኒ ክምሰል ሸቀ ፈሬዕ መንገፎ እጅትማዕየት ጋሽ ባርከ ሸርሐ። መሕበር ወጠን አዋልድ አንሳት ፈሬዕ ጀርመን 21ይ ሙእተመር ወዳ። ኮንፈደራልየት ሸቃለ ኤረትርያ ብስር እዴ ወኮምፒተር ለአድረሰተን አንሳት አድሐረት። ምን አክባር ካርጅ፣ ዩክሬን ሄሊኮፕተር እንደ ዋድቀ 18 ነፈር ሞተው። አውስትራልያ ብላክ ሃውክ ለጅንሱ ሄሊኮፕተራት ዲብ መጃል ዐስከርየት ክምሰል ተውዕል ሸርሐት። ሞሮኮ ወእስራኤል ናይ አምን ወዐስከርየት ዕላቃተን ክምሰል ለአደቅበ ሸርሐያ። ምን አርእስ አክባር ዲብ ተፋሲሉ። ዲብ ሰነት 2022 ዲብ አቅሊም ጋሽ በርከ መናበረት እቅትሳድ እጅትማዕየት መዋጥኒን እብ ዓመት ዲብ ናይ ግድዓም ህዬ እብ ፍንቲት እግል ትስነ ምስል ለትፈናተየ ጀሃት መጅተማዕ እበ ትገብእ መዓወነት ላልትሐመድ ሽቅል ክምሰል ሸርገለ ዲብ ዮም 16 ጃንዋሪ ዲበ ገብአ ጌማም ፈሬዕ ውዛረት ዐመል ወመንገፎ እጅትማዕየት ሸርሐ። እተ እጅትማዕ ዲብ ሽቅል መንገፎ እጅትማዕየት ወአወላይት መሕከመት እግል ለአረከዘ ተቅሪር ክምሰል ቀደመ ወተሀደገ እቱ ተአመረ። እብ አሳስለ ተቅሪር ዝያድ 28.6 ሚልዮን ናቅፋ እግል ዓይላት ሹሀደ ክምሰል ደፍዐ፣ 16 ዓይላት ሹሀደ ግድዓት ህዬ ወክልኤ ምናድሊን ክል ምነን ከእብ ዝያድ 15,000 ናቅፋ እብ መዋድ ክምሰል ሐድረያ፣ እግል ሸባብ ተእሂል ምህናት ክምሰል ተህየበ፣ ዝያድ 1600 ካሮ ክምሰል ትወዘዐ፣ ዲብ ባረንቶ እብ መዓያ ለትበና አርበዕ አብያት እግል አርበዕ ለልትራዐው ምስኩናም ክምሰል ተህየበ፣ ወእግል 1500 ወኪል ደረሰ ግድዓም ሰዳይት አላት ምህሮ ክምሰል ገብአት ሸርሐ። ወኪል ናይለ ፈሬዕ አሰይድ ተስፈ ገብርኤል ገብረስላሴ፣ አከዶት መንገፎ እጅትማዕየት አውለውየት ለልትሀየበ ወራት ክምሰልተ እንዴ ሐበረ፣ በሊስ ዲብ እግል ምስኩናም ለትሀየበት ሰልፈት ድራሰት እብ ዋጅብ ዲብላ ለኢትሀየበ ሰዳይት ዓይላት ሹሀዳ፣ አትሓየሶት ወራታት ሽቅል ዲብ ምዴርያት፣ ምን ፍገሪት ለልትበገስ አግቡይ ሽቅል፣ ጌማም ወአጠወሮት በራምጃት አትፋዝዖት ምን በራምጃት ሰነት 2023 ክምሰልቱ አፍሀመ። ወዚረት ዐመል ወመንገፎ እጅትማዕየት አሰይደ ልኡል ገብረአብ ህዬ፣ መዓወነት ምስል ሰብ ሽርከት እግል ቲዚድ ሰዳይት ለትገብእ እግሎም ጀሃት ምን ቀዳሞም እግል ልትደረሶ ወልትፈረጎ ለትገብእ ሰዳይት ሐል አሳሲ ለተመጽእ እግል ትግባእ፣ ለኢተቀብል ሰልፈት እግል ተቅብል ዶር እዳራት እግል ልትደቀብ አትፋቀደት። ሓክም አቅሊም ጋሽ በርከ ሰፊር መሕሙድ ዐሊ ሕሩይ እብ ጀሀቱ፣ እዳራት ወራታት ዐመል ወመንገፎ እጅትማዕየት ምስል አውለውያት እንዴ ረተበት እግል ልክደመ እቱ፣ መዓል ናይለ ትገብእ ሰዳይት ድራሰት ወመታብዐት እግል ትግበእ እቱ፣ ዶር መጅተማዕ ዲብ አቅለሎት መሻክል እቅትሳድ ወመሓግዝ እግል ልትደቀብ እግል ልትአከድ ለልብል ክምሰል ዐለ አትፋቀደ። ፈሬዕ ጀርመን፣ ፈሬዕ መሕበር ወጠን አዋልድ አንሳት ኤረትርያ ዲብ ጀርመን፣ ሸባብና ደማነት ምስተቅበልና እበ ትብል ስቅራት 21ይ ምእተመሩ ዲብ ዮም 14 ወ15 ጃንወሪ ዲብ ፍራንክፈርት ወዳ። እተ ምእተመር ምን 24 መዲነት ለመጽአያ 125 ወካይል ወአንፋር ሰፋረት ወብዕዳም ዐዙመት ለገብአት እግሎም ሹርካም ዐለው። ርኢሰት ፈሬዕ አሰይደ ዑቅባ አፍወርቂ እተ ለቀደመቱ ተቅሪር፣ ምን ሰነት 2014 አስክ ሰነት 2022 ለአትሰርገለ በራምጃት ወመሓግዙ ወመካስቡ እብ ተፋሲል ቀደመት። መስኡል ሽኡን ተንፊዝየት ሰፋረት ኤረትርያ ዲብ ጀርመን አሰይድ ዮሐንስ ወልዱ እተ አስመዐ ከሊመት፣ ዶር ወመሻረከት ኤረትርያት አንሳት ዲብ ክሉ መራሕል ወጀብሀት ግድላ ክምሰል መሰል ለልትሸረሕ ምህም ጋር ክምሰልቱ ሸርሐ። እምበል እሊመ ቆንስል ዓም ዲብ ፍራንክፈርት አሰይድ ክብረአብ ተከስተ፣ መስኡል ሽኡን ሸዐብ ወጃልየት አሰይድ ካሕሳይ ተወልዴ፣ ምን ጃልየት መስኡል ወጠን ጀርመን አሰይድ ተክሉ ለባሲ፣ ርኢሰት መሕበር ወጠን አዋልድ አንሳት ፈሬዕ ጀርመን አሰይደ ወወካይል መሕበር ምሕርበት ምስኩናም ሐርብ ወሸባባት ወመሕበር ወጠን አዋልድ አንሳት ጀርመን ህዬ ናይ ተእይድ ልእካት አስመዐው። ምሽተርከት ናይ ጅዋ መምሬሕ ሽቅል እቱ ሐቆ ለሳደቀው መደት ሰለስ ሰነት ለትሸቀ ጀሀት መመቅረሐይት ሐረው። እት ደንጎበ ህዬ መሕበር ለሰርገለዩ በራምጃት እግል ልትደቀብ መዳላየን እንደ አከደያ ለተአንበተ ወራታት እግል ልትመም ወሐዲስ እግል ልትሰርገል ገለድ በይአያ። ሓክም አቅሊም ዐንሰበ ሰፊር ዐብደለ ሙሳ፣ ዶር ወመሻረከት መዓያ ዲብ ጠወሮት ከደማት ተዕሊም እበ ትወቀለት እግል ልትከደም እቱ ትላከ። ዲብ ዮም 16 ጃንዋሪ ዝክረት 50 ሰነት መትአሳስ መድረሰት ፍረ ሰላም ምሕላብ ዲበ አስመዐ ከሊመት፣ ሰፊር ዐብደለ ሙሳ፣ መሻረከት ሸዐብ እትላ ትወቀለት አደቀቦት ዐመልየት ደሪስ ወአድረሶት ተአምርተ ፈሀሙ ዲብ አምር ለቡቱ ምራድ ለትሐብር ክምሰልተ ሸርሐ። መስኡል ፈሬዕ ውዛረት ተዕሊም አቅሊም ዐንሰበ ምደርስ ክፍላይ ዐንደ ሚካኤል እብ ጀሀቱ፣ ዲበ ባካት ለሀለ ናይ ሰር ዘበን ተጃርብ ደሪስ ወአድረሶት ለሔሰት መቅደረት እግል ተሀሌ ክምሰል ልትሰእ ምኑ አብርሀ። ዲብ ሰነት 1972 ስካን እበ ነሰኦ መባደረት ለተአሰሰት፣ ዲብ ሰነት 1999 አፍሱል ለትወሰከ ዲበ መድረሰት ፍረ ሰላም ምሕላብ፣ ዲብ ሰነት ድራሰት 2001 2002 ዲብ ምግባይት ደረጀት፣ ዲብ ሰነት 2022 23 ህዬ ዲብ ካልአይት ደረጀት ክምሰል ዐቤት እት ልትአመር፣ 1382 ደረሳይ ህለው እግላ። እትለ መድረሰት ለአንበተው አስክ ለትወቀለት ደረጀት ድራሳቶም እንዳ አተላለው ዲብ በራምጃት ብና ወጠን ዶሮም ቀድሞ ክምሰል ህለው ትሸርሐ። እተ መናሰበት ለሻረከው ሜርሐት ደያናት ወዐበይ ዐድ፣ ለመድረሰት ከሌብ እግል ልግበእ እተ፣ መሻረከት አንሳት ህዬ እግል ትዕቤ አትፋዝዖት እግል ልግበእ አትፋቀደው። እተ መናሰበት ምስል ታሪክ ወሄራር ናይለ መድረሰት ለለአትአምር ዕፈ ስወር ወዝክረት ደረሰ መደርሲን ወዐባይ ዐድ ቀዳምያም ቀደመት። እት ምዴርየት ገለብ ለህሌት ምሕላብ ምን ከረን ዲብ እንክር ምፍጋር ጸሓይ ሐድ 84 ኪሎ ሜትር ራይመት ትትረከብ። ኮንፈደራልየት ሸቃለ መደት ሰለስ ወሬሕ አሽቃል ብስር እዴ ወኮምፒተር ለአድረሰየን 92 አንሳት ማሌ ዲብ ዮም 17 ጃንወሪ አድሐረት። መስኡለ ፈሬዕ ዐብዱ ሳሌሕ እተ ለቀደመየ ሐብሬ፣ ሀደፍ መቅደረት አንሳት ወቀሎት ክምሰልቱ እንደ ሐበረ፣ ዲብ ተኮምብያ መርከዝ ታሂል እንዴ ትከሰታ፣ ዲበ ድዋራት ረዪም ለህለየ አንሳት መትነፈዕት እግል ልግበአ ልትከደም ክምሰል ሀለ ሸርሐ። መስኡል መታብዐት መሻሬዕ አሰይድ ቅዱስ ምስጉን እብ ጀህቱ፣ አተላላይ ናይ እሊ እግል ካልአይት ኢነቱ ለአትሀየበ ታሂል ምህናት እግል ልትደመን፣ ምስል እዳረት አቅሊም፣ መሕበር ወጠን አዋልድ አንሳት ወብዕዳት ጀሃት ሕኩመት ልትሸቄ ክምሰል ሀለ አብርሃ። ወኪለት ለደርሰያ እብ ጀህታ፣ ምን ወክድ ዲብ ወክድ ልትነዘም ለሀለ ተእሂላት ምህናት አንሳት ረሐን እግል ልቅደራ አርድየት ለለአጠፍሕ ሰበት ቱ፣ ክለን ጀሃት ሕኩመት ወመሓብር ወጠን እግል ልትሳደየ ዲቡ ትፋኔት። ሓክም አቅሊም ጋሽ በርከ ሰፊር መሕሙድ ዐሊ ሕሩይ እተ ሓለፈየ ልእከት፣ ፍገሪትለ ልትሀየብ ለሀለ ተእሂላት እግል ትትቀየም፣ ለደርሰያ ህዬ ለእሉ ረክበየ ምህናት ዲብ ፍዕል እንዴ ሸቀየ እቡ ረሐን እግል ልጠውረ አትፋቀደ። መክተብ መሕበር ወጠን ሸባብ ወደረሰ ኤረትርያ ምዴርየት ገልዐሎ ዲብ አደቀቦት መትነዛም ለረከዘት ህድግ ምስል ደረሰ መዳርስ ካልአይት ወምግባይት ደረጀት በዳ ቦርደሌ ወሽብህ መዲነት ገልዐሎ ወዳ። መስኡል ስያሰት ወተንፊዝየት ሻብ ተክሌ ዘርኤ፣ መርሐለት ለጠልቡ መሃም ወዶር ወመሻረከት ሸባብ ዲብ ግድለ ሕርየት፣ አድመኖት ስያደት ወብነ ወጠን ለከስስ ተውዴሕ ሐቆለ ሀባ፣ ዲብ መዳርስ ለገብእ ሲምናራት ወወራታት ብዕድ ፈሀም ደረሰ እግል ልትደቀብ ለአሰደ ክምሰልቱ አፍሀመ። እተ ምዴርየት ልትሰርገል ለሀለ ወራታት መትነዛም ወብዕድ እበ ትወቀለት እግል ለአተላሌ መዓወነት ናይ ክለን ጀሃት ምህም ክምሰልተ ዲብ ለሐብር ህዬ፣ ሸባብ እብ ዓመት ደረሰ ህዬ እብ ፍንቲት ዲብ ልትሰርገል ለሀለ ወራታት መሻረከቶም እግል ለአዚዶ ትላከ። እተ መናሰበት ሸባብ ደረሰ እብ አክላቅያት እንደ ትበነው፣ እብ ውፋቅ ወመትሰባል ዲብ ቀድየት ዐዶም እበ ተአደምዕ እግል ልሻርኮ ዶር አካዳምየት ዐቢ ሰበት ቱ፣ ዲብ ድራሰቶም እግል ልፈድቦ ፊና ቀደመት። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ዩክሬን። ምልክየተ ናይ ዩክሬን ላተ ሄሊኮፕተር ዮም 18 ጃንወሪ ዲብ ጅወትለ ዐድ ዲብ ትትሐረክ እንደ ወድቀት፣ ወዚር ሕስር ካርጅየት ናይለ ዐድ ለብእቶም 18 ነፈር ሞተው። እበ ዲብ መዲነት ብሮቫሪ ለሳደፈት አስክ እላ ሰበበ ለኢተአመረ ብቆት፣ ሐዋንያም ለብእቶም ዝያድ 20 ነፈር ሰበት ጃርሐው፣ ብዝሒ ማይታም ዝያድ እግል ልወስክ ክምሰል ቀድር ሀይአት ዓፍየት ዩክሬን ሐበረት። ሕኩመት ዩክሬን ሰበብላ ለተሽዐልል እት ትብል ለሸርሐተ ብቆት እግል ትትአመር ተሕቂቃት ወደ ክምሰል ህሌትመ እት እምርት ህሌት። መቅደረት ዐስከርያታ እግል ተአደቅብ ሸቄ ለህሌት አውስትራልያ፣ ብላክ ሃውክ ላልትበህል አጅናስ ሄሊኮፕተር አርበዕ ምኑ ምን አሜሪከ እንደ ትዛቤት እግል ትጀርብ ክምሰል ተ ሐበረት። እሊ ናይ ሐድ 2 ቢልዮን ዶላር በርናምጅ ዲበ መጽእ ወክድ ቅሩብ ዲብ ፍዕል ክምሰል ልውዕል ውዛረት ድፋዕ አውስትራልያ ሻርሐት ህሌት። ለበርናምጅ ሑድ ምነ አውስትራልያ ዲብ መጃል ድፋዕ ትወድየ ለህሌት ክሰት ረአስማል ዐባይ ክምሰልቱ ልትሸራሕ። ቀደም እላመ አውስትራልያ ሳብማሪናት ጥዉራት እግል ትምለክ ለተተቅድረ እትፋቅየት አምን ምስል አሜሪካ ወብሪጣንያ ክምሰል ፈረመት ላልትፈቀድ ቱ። ለዐድ ትወድየ ለህሌት ክሰት ረአስማል ዐባይ ዲብ ዐስከርየት ሚዛን ሒለት መንጠቀት ኤስያ ፓሲፊክ ለገምጨ ክምሰልቱ ለሸርሐት ቻይና ለብእተን ብዝሓት ድወል ልትቃወማሀ ክምሰል ህለያመ ተአመረ። አውስትራልያ ሌጠ እንዴ ኢትገብእ፣ ሰብ ሽርከተ ላተን ድወል ኤስያመ መቅደረት ዐስከርየተን እግል ለተርደ ከድመ ክምሰል ህለያ ሰብ መቅደረት ዲብ ሸርሖ፣ ለሐረከት አምንለ መንጠቀት እት ብቆት እግል ትካረ ክምሰል ቀድር ልትሐዘር። ሞሮኮ ወእስራኤል ናይ አምን ወዐስከርየት ዕላቃተን እግል ለተርዳ እትፋቅየት ፈረመያ። ለእትፋቅየት ማሌ 17 ጃንወሪ ዲብ መዲነት ራባጥ ሞሮኮ ዲበ ገብአ ናይ ውቁላም ሰብ ሰልጠት እጅትማዕ ድፋዕ ክምሰልቱመ ተአመረ። ክም ክፋል ናይለ እትፋቅየት ሞሮኮ ወእስራኤል እርሃብ እብ ዓመት፣ ህጁማት ሳይበር ህዬ ፍንቲት እግል ልክርዐ ክምሰል ሸቅየ ሻርሓት ህለያ። እምበል እሊመ፣ ክልኤ ለደውለት ተድሪብ ሕበር እግል ሊደየ ክምሰልቱ ውዛረት ድፋዕ ዲባ እትፋቅየት ሻርሓት ህለያ። ሞሮኮ ወእስራኤል ዕላቃተን ዐስከርየት ወአምን እግል ልጠውራ ለለአተቅድር ናይ መፋሀማት መዘከራት ዲብ ሰነት 2021 ክምሰል ፈረመያ ተቃሪር ናይለ ወክድ ለሀይ ለአክድ። ክልኤ ለደውለት እብ ቀድየት ምውዳቅ ጸሓይ ሰሃራ እኪት ለዐለት ዕላቀተን ዲፕሎማስየት ዲብ ሰነት 2020 ዲበ ናይ በዲረ ክምሰል በልሰያሀ ልትፈቀድ። ሓይሳም ወሓይሳት ናይ እለ ሰዓት አክባር እግል አትምም፣ አርእስ አክባር እብ ድግማን። መናበረት ሕጉዛም እግል ትስነ ሽቅል ሰኒ ክምሰል ሸቀ ፈሬዕ መንገፎ እጅትማዕየት አቅሊም ጋሽ ባርከ ሸርሐ። መሕበር ወጠን አንሳት ኤረትርያ ፈሬዕ ጀርመን 21ይ ምእተመሩ ወዳ። ኮንፈደራልየት ሸቃለ ኤረትርያ ብስር እዴ ወኮምፒተር ለአድረሰተን አንሳት አድሐረት። ምን አክባር ካርጅ፣ ዲብ ዩክሬን ሄሊኮፕተር ወድቃ ወ18 ነፈር ሞተው ዲቡ። አውስትራልያ ብላክ ሃውክ ለጅንሱ ሄሊኮፕተራት ዲብ መጃል ዐስከርየት ጀርብ ህሌት። ሞሮኮ ወእስራኤል ናይ አምን ወዐስከርየት ዕላቃተን ክምሰል ለአደቅበ ሸርሐያ። ከሐይሳም ወሐይሳት መተቅብለትና ለእግል ዮም ምሴት ዱሉይ ለዐለ አክባር እትለ ተምም። ምሴት ኬር ወበርከት ምስል ለሐድር በራምጃትና።